ସ୍ୱରାଜ ଭାଇ, ଠେଙ୍ଗୁଆ ପିଲା ବୋ ଦେଖ ତୁଇ। ଠେଙ୍ଗୁଆ ପିଲା ବୋଲି କେନ୍ତା କହେସ ଦା? ଘର ଦୁଆରି ବି ଚଲସି ନ ଇନ୍ତେ ଠାନେ। ହଏ ବୋ ଶଲେ, ମତେ ଆନଲ ଆର୍ ତମେ ତମର ଫଇସଲା କରି ନି ପାରୁଛ। ମତେ ଢିଲି ଦିଅ, ମୁଇଁ ତମର ଫଇସଲା କରୁଛେଁ। ସଭ୍ୟ ଦା, ଏନ୍ତା ମୌକା ନାଇଁ ମିଲେ କେବେ ଆରୁ। ଇତାକେ ଢିଲା ଢୁଲି ନାଇଁ। ଆଗ ତମେ ଆଗ, ତମେ ଆଗ ସଭ୍ୟ ଦା, ତମେ ଆଗ। ହଟ ବେଟା, ନୂଆ ପିଲା ଆଗ ରେ ଭୁଆ, ମୁଇଁ ଭୁଲଭାଲ ହେଲେ ମୁଇଁ ସଜେସନ କରବି, ତୁଇ ଆଗ ଦେ, ତୁଇ ଆଗ, ତୁଇ ଆଗ। ଆବେ ଶଲେ, ତୁଇ ତୁଇ ମୁଇଁ ମୁଇଁ କାଏଁ ହଉଛ? ମୁଇଁ ତ ଷଷ୍ଠରୁ ହିଁ ନଷ୍ଟ ଏ। ଖତମ। ବାଏ ବାଏ, ଟାଟା।